ເຊິ່ງກັບນ້ອງມານາ ເຖິງເຂົາຊິເປັນແນວນີ້ ອັນນີ້ຂ້ອຍເປັນແມ່ ຂ້ອຍເປັນແມ່ ຂ້ອຍຊິອະທິບາຍຄວາມເປັນແມ່ຂອງຂ້ອຍ ທີ່ວ່າຂ້ອຍເບິ່ງລູກຂ້ອຍ ເຂົາເຂົ້າສັງຄົມໄດ້ ເຂົາໄມ່ໂວຍວາຍເໝືອນຢູ່ກັບພໍ່ກັບແມ່ ນ້ອງມານາ ເດີ. ຊຸມເຈົ້າອາດຈະຄິດວ່າ ຖ້າມັນເປັນແນວນີ້ ມັນຊິໄປຢູ່ນຳຄົນອື່ນໄດ້ບໍ່? ບໍ່ ອັນນີ້ຕັດອອກໄປເລີຍ. ເຂົາຈະຟັງຄວາມຄົນ ເຂົາຈະເຊື່ອຟັງຄົນ ນອກຈາກຄົນໃນເຮືອນໃນຊານນີ້ ເຂົາຊິເອົາແຕ່ໃຈໜຶ່ງປ້າຫຼ້າບໍ່ ປ້າຫຼ້າກໍບໍ່ກ້າຮ້າຍຫຼານ ບໍ່ກ້າຕີຫຼານ ຄືແມ່ເຖົ້າໝອນກໍຕິເວົ້າຊື່ໆ ແຕ່ກໍບໍ່ໄດ້ຕີຫຼານ ເວົ້າຊື່ໆ ເບິ່ງນະ ກູຊິຕີມັນນີ້ ກໍບໍ່ເຮັດ ກໍບໍ່ຕີ ແບບນີ້ ມີແຕ່ຮ້າຍ ມີແຕ່ໃສ່ສຽງຊື່ໆ ນ້ອງມານາ ຖ້າເວົ້າດີນຳ ພັດບໍ່ມັກ ຕ້ອງໃສ່ສຽງດັງໆໃສ່ເຂົາ ເຂົາຈັ່ງຊິຢຸດໃຫ້ເຮົາ ພີ່ນ້ອງ. ສິ່ງທີ່ຂ້ອຍວ່າ ເປັນຫຍັງຂ້ອຍຄືວ່າລູກຂ້ອຍມັນບໍ່ໄດ້ຮ້າຍແຮງ ຄືເຂົາບອກຄວາມຕ້ອງການໄດ້ເບິດແລ້ວຕອນນີ້ຫັ້ນ ຢາກໄດ້ອະໄລເຂົາບອກໝົດ ຢາກກິນຂະໜົມ ຢາກກິນໄອຕິມ ຢາກກິນໄກ່ທອດ ຢາກກິນອັນນັ້ນ ຢາກກິນອັນນີ້ ຢາກໄປຫັ້ນ ຢາກໄປນີ້ ຄືເຂົາຮູ້ໝົດແລ້ວ ເນາະ ບາງເທື່ອຂ້ອຍບໍ່ໄດ້ຖ່າຍທອດໃຫ້ຊຸມເຈົ້າເບິ່ງ ນະ ຄືເຂົາຮູ້ໝົດແລ້ວ ຂ້ອຍກໍເລີຍບໍ່ໄດ້ວິຕົກກັງວົນໃນຕົງນັ້ນວ່າ ລູກກູເຂົ້າສັງຄົມບໍ່ໄດ້ເດ້ ອັນນີ້ມັນກໍບໍ່ຮູ້ ອັນນີ້ມັນກໍບໍ່ຮູ້ຫັ້ນນະ ເຮົາກໍເລີຍບໍ່ ບາງເທື່ອ FC ພິມມາໃນດ້ານທີ່ເພິ່ນບໍ່ໄດ້ເຫັນໃນການທີ່ແບບນ້ອງມານາທີ່ເຂົາມີຄວາມສາມາດໃນການຊ່ອຍເຫຼືອໂຕເອງຫັ້ນນະ ຄືກັນກັບເລື່ອງຂີ້ເລື່ອງຍ່ຽວນີ້ ມັນເປັນເລື່ອງປົກກະຕິ ບາງເທື່ອມັນປວດຍ່ຽວແຮງ ມັນແລ່ນເຂົ້າຫ້ອງນ້ຳບໍ່ທັນ ມັນກໍຖອດຖົງຍ່ຽວ ມັນກໍເປັນເລື່ອງປົກກະຕິຂອງເດັກອັນນີ້ຫັ້ນ ບາງເທື່ອມັນອັ້ນມາໂດນວ່າຊັ້ນຊະ ຄາແຕ່ຫຼິ້ນຢູ່ບັດຫ້ອງນ້ຳ ບັດຢູ່ບັກໄກໆ ບັດເຈົ້າຂອງມາຫຼິ້ນຢູ່ແຕ່ຕົ້ນໄມ້ພຸ້ນ ມັນກໍຍ່ຽວ ມັນກໍເປັນເລື່ອງປົກກະຕິຂອງເດັກນ້ອຍຂີ້ຍ່ຽວທົ່ວທີບແບບນີ້ ຂີ້ທົ່ວທີບແບບນີ້ ເພາະມັນຢູ່ຫ່າງໄກຫ້ອງນ້ຳ ແລະ ສຳລັບທີ່ເຂົາຢູ່ໃນເຮືອນໃນຫ້ອງ ເຂົາກໍບໍ່ໄດ້ແມ່ນວ່າເຂົາມີຫ້ອງນ້ຳຢູ່ໃນຫ້ອງ ບໍ່ແມ່ນເຂົາຊິແລ່ນອອກມາຂີ້ຢູ່ໜ້າຫ້ອງຄືຊຸມເຈົ້າວ່າ ມັນກໍບໍ່ແມ່ນ ເຂົາກໍເຂົ້າຫ້ອງນ້ຳ ແມ່ປວດຂີ້ ມາມາ ບາງເທື່ອເຂົາບໍ່ຄ່ອຍເອີ້ນແມ່ດອກ ມານານະ ເຂົາຈະເອີ້ນມາມາ ເອີ້ນແມ່ນະ ເພາະເຂົາບໍ່ໄດ້ຮູ້ ເຂົາບໍ່ໄດ້ສອນ ເຂົາເບິ່ງໂທລະສັບ ເອົາຈາກສິ່ງໃນໂທລະສັບມາແຫຼະ ມາຈຳມາອັນນັ້ນ ແລ້ວເຂົາກໍເລີຍບໍ່ໄດ້ວິຕົກກັງວົນວ່າລູກຂ້ອຍນີ້ຊິເຂົ້າສັງຄົມບໍ່ໄດ້ ຫຼືວ່າຊິຊ່ອຍເຫຼືອຕົວເອງບໍ່ໄດ້ ເພາະວ່ານ້ອງມານາ ເອົາຖ້ວຍໃຫ້ແມ່ແດ່ລູກ ໄປເອົາຈານມາໃຫ້ແມ່ແດ່ ເອົາຊ້ອນໃຫ້ແມ່ໜ່ອຍ ໄປເອົາເກົ້າອີ້ໃຫ້ແມ່ໜ່ອຍ ຄືໃຊ້ໄດ້ເບິດແລ້ວ ຄືຮູ້ເລື່ອງໝົດແລ້ວໃນຕົງນີ້. ສິ່ງທີ່ເຂົາບໍ່ຮູ້ກໍຄືແບບວ່າເວລາເຮົາເວົ້ານຳ ອັນນີ້ຄືເຮົາຍອມຮັບໃນຈຸດນີ້. ບາງເທື່ອເຮົາຖາມເຂົາ ແຊບບໍ່ ກິນເຂົ້າ ມັນກໍເຊີຍ ມັນກໍບໍ່ຕອບ ມັນກໍເຊີຍ ມັນບໍ່ເວົ້າຫຍັງ. ເວລາເຮົາ ເທື່ອເຮົາຊວນມັນໄປຫັ້ນໄປນີ້ ອ່ະ ໄປ ມານາ ອ່ະ ໄປ ມານາ ອັນໄປອັນນັ້ນອັນນີ້ບໍ່ ມັນກໍບໍ່ ມັນກໍບໍ່ເຊີຍ ອັນນີ້ມັນກໍເຊີຍ ອັນນີ້ຄືເຂົາບໍ່ຮັບຮູ້ ອັນນີ້ເຮົາຍອມຮັບວ່າເຂົາບໍ່ຮັບຮູ້ໃນຈຸດນີ້. ນ້ອງມານາເຂົາຊິເສຍຕົງທີ່ວ່າເວລາພໍ່ແມ່ຖາມແລ້ວເຂົາໄມ່ສື່ສານຕາມປົກກະຕິຂອງຄົນປົກກະຕິ ເຂົ້າໃຈບໍ່? ແຄ່ວ່າເວລາເຂົາຕ້ອງການ ເວລາເຂົາຕ້ອງການແລ້ວເຂົາຕ້ອງຊິບອກເຮົາ ຢາກກິນໄກ່ທອດ ບຶ້ນໆ ມໍເຕີໄຊ ຂັບລົດໄປຮ້ານຄ້າຊື້ຂະໜົມ ຢາກກິນນົມ ອັນນີ້ຄືສິ່ງທີ່ເຂົາຮຽນຮູ້. ນ້ອງມານາເຂົາອາດຈະເປັນອໍ ແຕ່ເຂົາອາດຈະໄມ່ເປັນເຖິງເຕັມຮ້ອຍຂະໜາດນັ້ນ. ເຂົາຢູ່ໃນເຄິ່ງກາງວ່າຊັ້ນຊະ ລະຫວ່າງເຄິ່ງກາງ 50-50 ຂອງຄົນປົກກະຕິກັບຄົນປັນຍາອ່ອນລວມຢູ່ນຳກັນວ່າຊັ້ນຊະ. ຖ້າຊິວ່າປັນຍາອ່ອນມັນກໍບໍ່ແມ່ນ.